ຕໍ່ໄປ ຕັ້ງຈິດຕັ້ງໃຈກາບຄາລະວະ ພະເດດພະຄຸນຫຼວງພໍ່ ພະຄູກິດຕິໂກສົນເດີ ທີ່ເປັນພໍ່ແມ່ຄູບາອາຈານ. ຫັນທະມະຍັງ ພຸດທັດສະ ພະຄະວະໂຕ ປຸບພະພາຄະນະມະກາລັງ ກະໂຣມະເສ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ມະຫາເຖເຣ ປະມາເທນະ ທະວາຣະຕະເຍນະ ກະຕັງ ສັບພັງ ອະປະຣາທັງ ຂະມະຕຸໂນ ພັນເຕ. ມະຫາເຖເຣ ປະມາເທນະ ທະວາຣະຕະເຍນະ ກະຕັງ ສັບພັງ ອະປະຣາທັງ ຂະມະຕຸໂນ ພັນເຕ. ມະຫາເຖເຣ ປະມາເທນະ ທະວາຣະຕະເຍນະ ກະຕັງ ສັບພັງ ອະປະຣາທັງ ຂະມະຕຸໂນ ພັນເຕ. ສາທຸພ້ອມກັນເດີ ສາທຸ ນິບພານັສສະປັດຈະໂຍ ອະຫັງ ຂະມາມິ ຕຸມເມຫິ ປິ ເມ ຂະມິດຕະພັງ ສາ ຂະມາມະ ພັນເຕ. ຂະມາມິ ຕຸມເມຫິ ປິ ເມ ຂະມິດຕະພັງ ອຸກາສະ ຂະມາມະ ພັນເຕ. ຂະມາມິ ຕຸມເມຫິ ປິ ເມ ຂະມິດຕະພັງ ອຸກາສະ ຂະມາມະ ພັນເຕ. ຈະຍະສິດທິ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ສາທຸ. ນິບພານະປັດຈະໂຍ ໂຫຕຸ. ພະເດດພະຄຸນຫຼວງຕາนะครับ ນຳພາລູກສິດລູກຫາนะครับ ທັງພະພິກຂຸສົງ ຄູບາອາຈານ ແມ່ຂາວ ແມ່ຊີ ແລະ ຍາດໂຍມนะครับ ມາຖວາຍສັກກາລະนะครับ ພະເດດພະຄຸນຫຼວງພໍ່ພະຄູກິດຕິໂກສົນนะครับ ນິບພານະປັດຈະໂຍ ໂຫຕຸ. ຂໍໂອກາດທ່ານອາຈານພະຄູພາວະນາ ຈິດຕາທອນ ເຈົ້າຄະນະອຳເພີໂພນສະຫວ່າງ ຕະຫຼອດທັງຄູບາອາຈານທຸກໆຮູບ. ຄຳຖາມທີ່ເພິ່ນຖາມຄັ້ງແລກວ່າ ສຸຂະພາບເປັນໃດ? ກະດ້ວຍເຫດວ່າ ອາດຕະມາປີນີ້ ນັບຕັ້ງແຕ່ໄປຕວດມາ ອາການທີ່ເປັນທີແລກ ລອຍລົງເບິດ ລອຍແຂ້ງ ລອຍຂາ ລອຍຕີນ ລອຍມື ສັ່ນ. ໄປຕວດແລ້ວ ໝໍບໍ່ທັນບອກ ຜອ ໄດ້ມາກອດໄດ້ ນ້ຳຕານ 530 ວ່າຊັ້ນ. ເພິ່ນວ່າຖ້າບໍ່ມີພະລັງແດ່ນີ້ ເພິ່ນວ່າພໍດີ ເສັດພໍດີລະ ເພິ່ນວ່າ. ອັນນີ້ກຳລັງໃຈກະມີ ກຳລັງກາຍກະຍັງແຂງແຮງຢູ່ ມັນກະຢູ່ໄດ້. ມື້ນີ້ກະຊິຂໍໃຫ້ກຳລັງແກ່ຄູບາອາຈານ ຕະຫຼອດທັງຍາດພີ່ນ້ອງທຸກໆຄົນ. ກຳລັງຂອງເຮົານັ້ນມີຢູ່ຫ້າຢ່າງ ທີ່ມີຢູ່ມື້ນີ້ ຄືໜຶ່ງ ສັດທາ ເຮົາມີພໍ່ຜູ້ດຽວກັນ ຈະເປັນພະກໍຕາມ ເປັນໂຍມກໍຕາມ ມີພະພຸດທະເຈົ້າອົງດຽວ ທີ່ເຮົາມີສັດທາວ່າ ທຳດີໄດ້ດີ ທຳຊົ່ວໄດ້ຊົ່ວ ທຳບຸນໄດ້ບຸນ ທຳບາບໄດ້ບາບ. ຄູບາອາຈານ ທ່ານພະຄູພາວະນາ ເພິ່ນພາເຮັດທຳ ເພື່ອຈະປົດເປື້ອງຈາກບາບກຳທີ່ເຮົາເຮັດ ບາບກຳທີ່ຕິດຕ້ອຍຫ້ອຍຕາມຂອງເຮົາ ທີ່ເຮົາຢູ່ເຮົາກິນຄູ່ມື້ນີ້ ເຮົາຄິດດີບ້າງ ຄິດບໍ່ດີບ້າງ. ເຮົາມີສັດທາຄືຄວາມເຊື່ອ ຄວາມເຫຼື້ອມໃສໃນຄຸນພະລັດຕະນະໄຕ. ອັນທີສອງ ວິລິຍະ ຄືຄວາມພຽນ ອົດທົນ ຕໍ່ສູ້. ຖ້າເຮົາມີຄວາມພຽນ ເຮົາມີຄວາມອົດທົນ ເຮົາກໍສູ້ບາບບໍ່ໄດ້ ສູ້ບາບສູ້ກຳຂອງເຮົາບໍ່ໄດ້. ເຮົາຢູ່ຕ້ອງໄດ້ຢູ່ດ້ວຍຄວາມອົດທົນ ຢູ່ດ້ວຍຄວາມພຽນ ພຽນລະວັງ ບາບມັນຊິເຂົ້າມາຫາເຮົາ ພຽນລະວັງທຸກສິ່ງທຸກຢ່າງທີ່ເປັນສິ່ງທີ່ບໍ່ດີ ທີ່ເຮົາມາບຽດ ມາບັງ ມາທຳລາຍເຮົາ ລະມັດລະວັງ ບໍ່ໃຫ້ບຸນເຮົາຫາຍໄປ. ວິລິຍະ ສະຕິ ວ່າສະຕິຄືຄວາມລະລຶກໄດ້ ຄິດ ໃນເວລາພູດ ເວລາທຳ ຕ້ອງໃຫ້ເຮົາມີສະຕິຢູ່ສະເໝີ. ອັນຕໍ່ໄປ ສະມາທິ ຄືຕັ້ງໃຈໃຫ້ແນ່ວແນ່ໃນການກະທຳຂອງເຮົາ ກໍຄືເຮົາເພິ່ນພາເຮັດພາທຳ ທີ່ທຳດີ ໃຫ້ມີຈິດໃຈໃຫ້ແນ່ວແນ່. ປັນຍາ ສຸດທ້າຍ ປັນຍາຄືຄວາມລອບຮູ້ ຮູ້ໃນທຸກສິ່ງທຸກຢ່າງ ຮູ້ໃນກອງສັງຂານຂອງເຮົາ ຮູ້ເຫດຮູ້ຜົນ ຜົນດີເຮົາກໍຮູ້ ຜົນຊົ່ວເຮົາກໍຮູ້ ທຸກເຮົາກໍຮູ້ ສຸກເຮົາກໍຮູ້. ເປັນຈັ່ງໃດເນາະ ມື້ນີ້ກໍຂໍຝາກກຳລັງໄວ້ຫ້າຢ່າງ ອັນນີ້ໃຫ້ເຮົາຕໍ່ສູ້ກັນ ເພື່ອໃຫ້ບັນລຸຄວາມມຸ່ງໝາຍ ຄວາມປາດຖະໜາຂອງເຮົາ ທີ່ເຮົາເຮັດ ທີ່ເຮົາທຳ ເຮົາຢູ່ໃນມື້ນີ້ ໃຫ້ໄດ້ຮັບແຕ່ຄວາມສຸກຄວາມຈະເລີນ ໂດຍອານຸພາບຄຸນພະສີລັດຕະນະໄຕ ຄຸນພະເຈົ້າໃຫຍ່ພະສີຈະເລີນ ຈົ່ງອຳນວຍອວຍພອນໃຫ້ທ່ານຫຼວງພໍ່ພະຄູພາວະນາ ພ້ອມທັງຄະນະລູກສິດລູກຫາ ຕະຫຼອດຍາດພີ່ນ້ອງທຸກໆຄົນ ໃຫ້ຫາຍໂສກໂລກຫາຍໄພ ຫາຍເຄາະສະເໜຽດຈັນໄລທຸກປະການເທີ ນ. ສາທຸ ນິບພານະປັດຈະໂຍ ໂຫຕຸ. ອະລ່ອຍຢູ່. ໂອ້ ກໍໄດ້ບຸນແທ້ເນາະ. ຮະ? ກາບພະເດດພະຄຸນຫຼວງ ກາບຫຼວງພໍ່ພະສີຈະເລີນ ກາບພະເດດພະຄຸນຫຼວງພໍ່ຂອງປັນສະກ່ອນເນາະ. ຫຼວງພໍ່ເພິ່ນເມດຕາເດີ ໂອ້ ຈັ່ງແມ່ນບຸນຫຼາຍ. ຕຽມກາບ. ມີນະ ຈະມອບໃຫ້ຫຼວງພໍ່ເລີຍ ແລ້ວແຕ່. ໃສ່ກ່ອນ ຮັບຈາກມືຫຼວງພໍ່ ບໍ່ສາ ບໍ່ສາຄັບ ບໍ່ສາຄັບຜົມ.